መርሐባ ብኩም። እት ቀበት ዐድ ወእት ካርጅ ለህሌኩም ሓይሳም ሙተቅብላትና፣ እግል ዮም ለዳለ አክባር እንቀድም እግልኩም ቱ። ናይ ዮም አክባር ለቀርእ እግልኩም አሚነ ሀይሌ። ከሰልፍ አርእስ አክባር። ርኢስ ኢሰያስ እግል ዝያረት አስክ ምስር ሳፈረ። ኤርትርዪን ስካን ዱበይ ወእማራት ዒድ እስትቅላል ዐየደው። እተ ፈጅር ለትገብእ ብድረ ማራቶን ለሻረኮ አትሌታት ግዋሬነ አስመረ አተው። ለዲብ ረአስ ሜክሲኮ ለትቀረረት ወሱክ ጀማርክ ትረፈዐት። ሩስየ ወአምሪከ እብ ክልኤ መራክበን ልትከሐደ ህለያ። ቻይና ጀማርክ ለገንሕ እግል አምሪከ በሊስ ክምሰል ተህይባ ሐዘረት። ምን አርእስ አክባር አዜ እት ተፋሲሉ። ርኢስ ኢሰያስ አስክ ምስር ሳፈረ። ርኢስ ኢሰያስ አፈወርቂ ዲብ ጅምሁርየት ምስር ናይ ክልኤ አምዕል ዝያረት ረስምየት እግል ሊዴ ዮም 8 ዩንዮ ምን ገጽ ፈጅር ሳፈረ። ርኢስ ዐብዱልፈታሕ አልሲሲ ሐቆ አዝህር ዲብ መክተብ ርኢስ አልተሐድየ እግል ርኢስ ኢሰያስ ለወደየ ከብተ ረስምየት እብ ናይ ሕሽመት አሴራር ወአናሺድ ወጠን ኤረትርያ ወምስር ለተሌት ዐለት። ሐቆ እሊ ርኢስ ኢሰያስ ወርኢስ አልሲሲ ዲበ ወደው ህድግ፣ ዲብ ጠወሮት ዕላቀት ክልኤ ለጀህት ወዕላቀት መዓወነት እተ ክምሰልሁመ ናይ መንጠቀት ወእድንያይት ተጠውራት ወብዕድ ናይ ሕበር ቅደይ ሀድገው ዲቡ። ርኢስ ኢሰያስ ናይለ ዲብ ምስር ዝያረቱ ምስል ብዕዳም ሰብ ሰልጠት ለዐድ ሕድ ለመስል ህድግ ሊዴ ክምሰልቱ እሙር ህለ። ወዚር ካርጅየት አሰይድ ዑስማን ሳልሕ ወጌምያይ ርኢስ አሰይድ የማነ ገብረአብ ምስል ርኢስ ኢሰያስ አፈወርቂ ሱፉራም ህለው። ኤረትርዪን ስካን ዱበይ ወቅብለት ኢማራት እብ መናሰበት 28 ዒድ እስትቅላል ዐዶም፣ ሰባት ዲብ ስሙድ እግል ዐማር እባ ትብል ስቅራት እብ ነያረት ዐየደው። ዲባ እት ዮም 6 ዩንዮ ዲብ ዱበይ ለገብአ ዒድ፣ ሰፊር ኤረትርያ ዲብ እማራት አሰይድ ዑስማን መሐመድ ዑመር ዲብ አስመዐ ከሊመት፣ ምን ሰነት 1991 እስክ ሰነት 2018 ለተሐለፈ መራሕል ዐማር ወጠን ወመዳፍዐት እብ ፋይሕ ሐቆ ሸርሐ፣ ዲብ ክፍለት ሰነት 2018 ለመጽአት መደት ሰእየት ፍሬ ስሙድ ወእስትሽሃድ ሸዐብ ኤረትርያ ወቅዋት ድፍዑ ክምሰልተ ሸርሐ። ብይእት ለህሌት መርሐለት አብካት ወተሐድያት ብእታ ለቤለ ሰፊር ዑስማን፣ እትሊመ ስሙድ ወመትሰባል ሸዐብ ኤረትርያ ዐጃይብ ክምሰል ሸቄ ሸክ ክምሰል አለቡ እንዴ ሐበረ፣ ዲብ እማራት እብ ዓመት ዲብ ዱበይ ወድዋራ ለነብሮ ኤረትርዪን እብ ፍንቲት መትነዛሞም ወፈዛዐቶም እንዴ አዳቀበው ዶሮም እግል ለዓቡ አትፋቀደ። ርኢስ ጃልየት ኤረትርዪን ዲብ ዱበይ ወቅብለት ኢማራት አሰይድ ዐብዱልቃድር መሐመድ ስዒድ እብ ጀህቱ፣ እግል ገማለት ለዒድ ዶሮም ለቀደመው እንዴ ሐመደ፣ ውሕደቶም እንዴ አደቀበው ክም ጃልየት ምኖም ለልጠለብ እግል ለአትምሞ መዳለዮም አከደው። ለብዝሓም ኤረትርዪን ወዐዙመት ለገብአት እሎም ጋሻ ለሐድረው ዒድ እብ ጎልያ ጋምል ክምሰል ዐለ ምነ አካን ለበጽሐተነ ሐብሬ አትአመረት። እሊ ክእነ ዲብ እንቱ፣ ኤረትርዪን ስካን ኩዌት ዲበ ነዘመው ዐዙመት ለገብአት እሎም ዲፕሎማሲይን ለትፈናተየ ድወል ለሻረከው እቱ ዒድ ናይር፣ መስኡል ቃድየት ተንፊዝየት ሰፋረት ኤረትርያ አሰይድ ሑመድ የሕየ ሓሊ እተ አስመዐ ከሊመት፣ እግል ኩሉ ሸዐብ ኤረትርያ ወቅዋት ድፍዑ አሰናይኩም ሐቆለ ቤለ፣ ዲብ ወርሕ ዩንዮ ሰነት 2018 ፍንጌ ኤረትርያ ወኢትዮጵያ ዲብ አስመረ ለትፈረመት እትፋቅየት ሰላም ወምስንዮት፣ እግል መንጠቀት ቀር አፍሪቅያ ዲብ መርሐለት መስኩበት ወመዓወነት ክምሰል ዐዴተ እንዴ ሐበረ፣ ሸዑብ እለ መንጠቀት እብ ሰበብ ሐርብ ይሀለዮት ዕላቃት ሰኒ ለሓለፈዩ በክት እግል ልብለሶ መትበጋሶም ራሐት ለለህይብ ክምሰልቱ ሸርሐ። ርኢስ ጃልየት ሻብ ሰላም ሰፊ እብ ጀህቱ፣ ጃልየቶም እብ ለብይእት ለህሌት መርሐለት ሐዳስ ለተአረፈዐ መስኡልየት ፈዛዐት እግል ልሰርጉለ መዳለዮም አከደ። ለዒድ ምን ኤረትርያ ለጌሰት ፍርቀት እበ ቀደመቱ በራምጃት ጋምል ዐለ። ኤሪትርዪን ስካን ርያድ ወድዋረ ስዑድያ፣ 28ይ ዒድ እስትቅላል ሰባት ዲብ ስሙድ እግል ዐማር እበ ትብል ስቅራት፣ ዲብ ዮም 6 ዩንዮ እብ ነያረት ዐየደው። ዲባ ብዝሓም ምዋጥኒን ለሻረከው እት ዒድ፣ መስኡለት ቃድየት ተንፊዝየት ሰፋረት ኤሪትርያ ዲብ ስዑድያ፣ አሰይዳ ወይኒ ገረዝግሄር እተ አስመዐተ ከሊመት፣ ናይ ዮም ዓመት ዒድ እስትቅላል ፍገሪት መዳፍዐት ወስሙድ ሸዐብ ኤሪትርያ ዲበ ተአከደት እተ ኢነት፣ ዲብ ቀር አፍሪቅያ ህዬ መርሐለት ሰእዮብ ዲበ ተዐዴት እተ ኢነት ልትዐየድ ክምሰል ሀለ እንዴ ሐበረት፣ እትለ ብይእት ለህሌት መደት ሰላም፣ በራምጃት ዐማር ወጠን እብ መሻረከት ሸዐብ ዲብ ሀደፉ ክምሰል ባጽሕ ክምሰል ደምን ሸርሐት። አሰይደ ወይኒ እንዴ አትሌት፣ ዐቦት እጅትማዕየት ወእቅትሳድ ዳይመት እግል ትትአከድ ናይ ሽራከት ወመዓወነት አርደት እግል ትጥፋሕ ሕኩመት ኤሪትርያ እተ ልትከደም እተ ለህላ ወክድ እንዴ ወደሐት፣ እሊ እግል ልግበእ እብ ሰበትለ ልትሰርገል ለህላ ናይ ዲብሎማስየት ወብዕድ አሽቃል እግል መሽተርከት ተውዴሕ ሀበት። ርኢስ ጃልየት ኤሪትርዪን ስካን ርያድ ወድዋረ አሰይድ ዐብዱራሕማን ኢማም እብ ጀህቱ፣ አምጽኦት ሕርየት ወአድመኖት ስያደት ዐውል ቃሊ ክም ጠልብ፣ ሸዐብ ኤሪትርያ ዲብ ሕርየቱ ለቡ ተ ሕሽመት ህዬ ተአምርተ ናይ እሊ ክምሰልተ አብርሀ። ለዒድ እግል ሸባባት ወዐባይ ለአሻረከ፣ ለለአደርስ ወለለውቅ በራምጃት እተ ክምሰልሁመ፣ እብ ደረሰ ወመድረሰት ጃልየት ኤሪትርያ ዲብ ርያድ ለትቀደመ ዕፌ ለበብስ፣ ቆምያት ወበራምጅ ርያደት ወጎልየ ሸዐብ ለተለ ክምሰል ዐለ ምነ አካን ለበጽሐተነ ሐብሬ አፍሀመት። ፈጅር 9 ዩንዮ ዲብ ዐባይ ሸዋርዕ መዲነት አስመረ ዲበ ትገብእ ብድራ ማራቶን አስመረ ለሻርኮ አትሌተት ድወል ምፍጋር ጸሓይ አፍሪቅያ ማሌ ሐቆ አዝህር አስመረ አተው። እስክ እለ ሰለስ ናይ ኢትዮጵያ ወዩጋንዳ፣ ክልኤ ናይ ኬንያ፣ ኦርዎሮት ምን ታንዛንያ ወግብለት ሱዳን አትሌታት መጽኦ ዲብ ህለው፣ ለአትሌታት ወሙደርቢኖም ዲብ መከረይ ጥያረት አስመረ እግል ኤሪና ዲበ ሀበወ ሐብሬ፣ መስኡሊን ፈደሬሽን አትሌቲክስ ኤሪትርያ ለወደየ እሎም ከብቴ እበ ሐምዲሆም ሐቆ ቀደመው፣ ዲብ አስመረ ለወድወ ብድራ ለትበስጥ እግል ትግባእ ሰእየቶም ሸርሐው። ሙደርበት ፈሪቅ ወጠኒ አትሌቲክስ አቶብያ ታደለች ቢረ፣ ክም አትሌት ወሙደርበት ዲብ ለትፈናተ ድወል ዐለም ክምሰል ባጽሐት እንዴ ሐበረት፣ ዲብ ኤሪትርያ እግል ትጊስ ክምቱ ክምሰል ተሐበረት፣ ምስለ ማጽእ ለሀለ አዋይን ሰላም፣ ምስለ ማጽእ ለሀለ አዋይን ወሽዑር ፍንቱይ ክምሰል ከልቀተ አብርሀት። ፈጅር ሰንበት ዐባይ ምን ሰዓት 8 ቀደም አዝህር ዲብ አግደ ሸዋርዕ መዲነት አስመረ ለትገብእ ብድረ ማራቶን አስመረ፣ ምስል ናይ ኤሪትርያ እንዴ ትወሰከው ሐድ 60 አትሌታት እግል ልሻርኮ ክምሰልቶም፣ ለልትዐወቶ ህዬ 16,500 ዶላር ጀዋእዝ ድሉይ ክምሰል ህለ ፌደሬሽን አትሌቲክስ ኤሪትርያ ሐበረ። እምበል ለብድረ፣ ዲበ ለአገምል ሰዐይ ሕበር ዝያድ 10,000 ሙሽተረከት እግል ለአሻርክ መስኢት ክምሰል ህለ ለፈደሬሽን አትአመረ። ከበር ቀበት ዐድ እንዴ አትመምነ፣ አዜ ለእቱ ንትዐዴ አክባር ካርጅ ቱ። ርኢስ አምሪካ ዶናልድ ትራምፕ እብ ገበይ ሜክሲኮ ለልትርኤ ትንከር ላጅኢን እግል ልትከረዕ ለለቀድር እትፋቅ ምስል ሕኩመት ለዐድ ክምሰል ወደ፣ እብለ ህዬ እብ ሰበትለ ቀድየት እግል ልትቀረር እምም ለዐለ ናይ 5 ምእታይት ወሱክ ጀማርክ ክምሰል ባጥረት አመረ። ርኢስ ትራምፕ ዲብ ዮም 8 ዩንዮ ዲብ ናይ ኖሱ ትዊተር ሕሳብ እተ ሐለፈ ልእከት፣ ሜክሲኮ ትንከር ላጅኢን እግል ትክረዕ ለተአትሐዘ ምስዳር እግል ትንሰእ ሰበት አንበተት፣ ለትመጽእ እትኒን ዮም 10 ዩንዮ እት ፍዕል እግል ልውዓል ለዐለ እሉ ወሱክ ጀማርክ ክምሰል አክተመ አፍሀመ። ወዚር ካርጀት ሜክሲኮ ማርሴሎ ኢብራርድ እብ ጀህቱ፣ ዲብ ሀበዩ ሸረሕ፣ ወካይል ክልኤ ለሕኩመት ሰለስ አምዕል አሰር ሕድ ሐቆለ ወደው ህድግ፣ ዲብ ዮም 7 ማዩ እት ውፋቅ ክምሰል ባጽሐው ሐበረ። እብ አሳስ ለትባጽሐት እትፋቅየት ሜክሲኮ፣ ትንከር ላጅኢን ወመታጀረት ወድ አዳም እግል ልትጋባህ ዲብ ኩሉ ሕዱዳ ዴሽ እግል ተአትፈረር ቱ። እምበል እሊ፣ ክልኤ ለደውለት እብ ዐመልያት ሕበር ደማነት ሕዱደን እግል ለአክደ አተፈገየ። እለ ሜክሲኮ ለትነሰአ ምስዳር ካፍየት ሐቆ ኢገብአት፣ እስክ እለ ለኢትሸረሐ ምስዳራት እግል ልትነሰእ ክልኤ ለደውለት ፍሁማት ሀለየ። ሜክሲኮ እብ አርዳ ዲብ አምሪከ ለልአቱ ምን ቃኑን ባረ ላቶም ላጅኢን ድወል ምግባይ አሜሪከ እግል ልትከርዖ 6000 ዐስከሪ እግል ተአትፈረር ክምሰልቱ ዲብ ዮም 7 ዩንዮ ክምሰል ሸርሐት ልትፋቀድ። ለዲባ መጽእ ወክድ ቅሩብ ዲባ ምስል ግዋቲማላ ለልትዓደድ ማ ለልትሓደድ ድዋራት ለልትፈረር ዐሳክር እስክ ምዶል ክምሰል ጸንሖ ምንማ ኢትሸርሐ፣ ለትንከር እስክ ልትከረዕ እግል ልጽንሖ ክምሰል ቀድሮ ወግም ህላ። እብ ገበይ ሜክሲኮ ዲብ አምሪካ ለአቱ ለህለው ወላጅኢን ድወል ምግባይ አምሪካ ሰበብ መሻክል አምን፣ እጅትማዕየት ወእቅትሳድ ገብኦ ክም ህለው ለለሐብር ርኢስ ትራምፕ፣ ለድወል እግል ልክርዓሆም ምስዳር ሐቆ ኢነስአው፣ አምሪካ ትወድያ እግለን ለጸንሐት ናይ እንሳንየት ወእቅትሳድ ሰዳየት እግል ተብጥር ክምሰል ቀድር ክምሰል ሐዘረ ልትአመር። እብ ሰበትለ ቀድየት እግል ልህደጎ፣ ዲብ ዮም 5 ዩንዮ እት ጓቲማላ ለመሕበረ ሜርሐት ድወል ምግባይ አምሪከ እግል ልትሀወን እግል ልክደሞ ክምሰል ትፋሀመው ተቃሪር ለሐብር። አምሪከ ሐዲስ ጀማርክ ተረብ ሐቆ ወዴት በሊስ ክምሰል ተሀይብ እቱ ቻይና ሐዘረት። ቻይና እለ ሐዘረት ርኢስ ዶናልድ ትራምፕ ዲብ ዝያድ 30 ቢልዮን ዶላር ለዐውላ ብድዓት ቻይና ጀማርክ ሐዲስ እግል ልትቀረር ክምሰል ቀድር ዲብ ዮም 6 ዩንዮ ሐቆ ለአማቱ። ለስታት ዲብ ፍንጌ ክለ ለደወለት ክሉቅ ለህላ ኢመፋሀማት ተጃረት ለኬልም ክምሰልቱ እንደ ሐበረት ውዛረት ተጃረት ቻይና፣ አምሪካ እንዴ ትትሐደድ እብ ድግማን እግል ትሕሰብ እቱ ልውኪት ህሌት። እዶንጎበ ናይ እሊ ወርሕ ዲብ ጃፓን እተ ገብአ ወዕለ ሐሽም 20 ምስል ርኢስ ቻይና እግል ልህደግ መስኢት ለገብእ ቱ ርኢስ ትራምፕ፣ ፈዓልየት ስታት ሐቆ ለህድግ ክምሰል ልትቀረር ሐበረ። ለህድግ ፍገሪት ሐቆ ኢሀበ፣ አምሪካ ዲብ ኩሉ ዐፍሽ ቻይና ጀማርክ ክምሰል ቀርር ሸርሕ ህሌት። ቻይና እብ ጀህታ ምና ናይ አምሪካ ለኢትትደሀር ምስዳር እግል ትንሰእ ተሐዝር ህሌት። እብለ ህዬ፣ ዲብ ፍንጌህን ክሉቅ ለሀለ ኢመፋሀማት ተጃረት ለአኬት ገበይ እግል ልጽበጥ ክምሰል ቀድር መሐልሊን ለሐብሮ። አምሪካ፣ ዲብ ዝያድ 20 ቢልዮን ዶላር ለዐውሉ ዐፍሽ ቻይና ለቀረረቱ ናይ 10 ምእታይት ወሱክ ጀማርክ ተረብ፣ ዲብ 25 ምእታይት ክምሰል ወቀለቱ፣ ቻይናመ በሊስ ክምሰል ተህይብ እቱ ልትፈቀድ። ከገድም ሐይሰ ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያም ለዐልነ አክባር ቀበት ዐድ ወካርጅ ዲብ እልታም ሀለ። ደሐን መየው ወአዜ እተ ብዕድ በራምጅነ እግል ነሓልፈኩም።